ሰላመትነ ከበቶ ትረይም ወቅሩብ እንደ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና ክል ሰዓት 8 ገብአ ሀላ። ናይላ ሰዓት አክባር ትግሬት ለልትቀደም እቱ ወክድ ታምም ሀላ። ሰልፍ ለዐበይ አርእስ ለአክባር። 13 መዋጥኒን እብ ኮሮና ቫይረስ ጸበጠው። ኩልየት ሕክምና ወዕሉም ኦሮታ 471 ደረሳይ እብ ዲግሪ ወዲብሎም አድሐረት። ዲብ አቅሊም ዐንሰበ 200 አዋልድ አንሳት እብ ዐቦት መናበረት ተእሂል ክምሰል ነስአየ አሸረሐ። ቬንዙዌላ ምስል ሕርያን ምጅልስ ለደውለት ለልጻባጥ መነዕ አሜሪካ ትትቃወም ክም ህሌት ተአመረ። ድወል አውሮፓ ገሽለት ኮቪድ 19 እግል ራቀቦት ምስዳራት ትሩድ ነስአ ክም ሀለያ ተአመረ። አፍጋኒስታን እብ መፈጀራት ቀናብል ምን ለውሕዶ 15 እጀኒት ክምሰል ሞተው ሸረሐ። ሐብሬ ምን ውዛረት ዓፍየት። እት አቅሊም ምግብ ምነ ሀለ መርከዝ ኩልኩል ዮም 19 ወርሕ 12 እባ ገብአ ፍሑሳት ላቦራቶሪ 13 መዋጥኒን እብ ኮሮና ቫይረስ ክምሰል ሐመው እኩድ ሀላ። ለመዋጥኒን አርበዕ ዲብለ ሐልፈያ ሳምኖታት እብ ቻርተር ጥያራት ምን ኡጋንዳ ለአቅበለው እት መርከዝ ኩልኩል ለጸንሐው ዲብ ገብኦ፣ ሰዕ ሄኒ ታሪክ ሰፈር ለአለቦም ምን አስመራ ቶም። ሄራር ምን ኢትዮጵያ፣ ሱዳን፣ ጅቡቲ ወየመን እብ በር ወበሐር እብ ገበይ ጠለቀት ለለአቀብሎ መዋጥኒን ሰበት ይአትካረመ። እስክ እለ እስክ ኤሪትርያ ናይለ ለአቅበለው መዋጥኒን ዕልብ 26,893 ባጽሕ ሀላ። እምበል እሊ፣ ለቫይረስ እንዴ ጸንሐ ዲቦም ዲብ ዕያደት አቅሊም ምግብ እንዴ ረግደው መርዓየት ሕክምና ትገብእ እግሎም ለጸንሐ ሰማን መዋጥኒን እንዴ ሐየው እስክ መስከቦም ሳርሐው። እብ አሳስ እሊ፣ ዲብ ኤሪትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን እስክ እለ ሃድል ዮም 754 ባጽሕ ሀላ። 580 ምን እሎም እባ ለገብአት እግሎም መርዓየት ሕክምና እንዴ ሐየው ልሳርሖ ዲብ ሀለው፣ 174 ሄኒ ንሳእ ዲብ ዕያደት ራግዳም ሀለው። ኩልየት ሕክምና ወዕሉም ኦሮታ 471 ደረሳይ እብ ዲግሪ ወዲብሎማ አድሐረት። ታምም ጽበጡ ምን ሙሳ መሐመድ አድም። ኩልየት ዓፍየት ወዕሉም ኦሮታ ዮም 19 ዲሰምበር ዲብ ሐረት ጃምዐት አስመረ ዲብለ ገብአት ዓደት 280 እብ ዲግሪ ለአትመመው ለልትረከቦ ዲቦም 474 ደረሳይ አድሐረት። ለእብ ዲግሪ ለአድሐረው ሰማንያ እብ ሕክምና ዓም፣ 32 እብ ሕክምና አንያብ፣ 50 እብ ክሱስ አድውየት፣ 38 እብ ዓፍየት መጅተማዕ፣ 31 እብ ፍሑሳት ክሊኒክ፣ 11 እብ ሕክምና ዕንታት፣ 25 እብ ኔርስ ዲግሪ ዓም፣ ሰለስ እብ ኔርስ ሐንገል ባለት ደሚር፣ ሰለስ እብ ኔርስ ናይ በንጅ ሕክምና፣ ሐምስ እብ ኔርስ ውላደት፣ ክልኦት ህዬ እብ ኔርስ መራዐየት ቶም ድራሰቶም ለአትመመው። እብ ዲፕሎማ ለአድሐረው 191 ህዬ፣ 15 እብ ሀንደሰት ሕክምና አንያብ፣ 23 እብ ሀንደሰት ፍሑሳት፣ 23 እብ ፊዝዮትራፒ፣ 20 እብ ሀንደሰት ኢሻዓት፣ 81 እብ ኔርስ ዲግሪ ዓም፣ 29 ህዬ እብ ሀንደሰት ፈርመሽየት ለአትመመው ቶም። ዐሚድ ኩልየት ዓፍየት ወዕሉም ኦሮታ ዶክቶር የማነ ስዩም፣ ዲብ በርናምጃት መዳፍዐት ኮቪድ 19 ለረከዘት ከሊመት እተ ለአስመዐ ዲቡ ወቅት፣ ለኩልየት ንዙም ወባቅዕ ከደማት ሕክምና ዲብ ሂበት ለከድሞ፣ እብ ፍዕል ወእብ ነዘር ለደርሰው ስቡላም ሰብ ምህነት ዓፍየት ዲብ አፍረዮት ከድም ክምሰል ህሌት ሸርሐ። ኩልየት ዕሉም ዓፍየት ኦሮታ፣ እብ መዓወነት ኩልየት ዕሉም ዓፍየት አስመረ ወኩልየት ሕክምና አንያብ ኦሮታ ለተአሰሰት እት ገብእ፣ ኩልየት ዕሉም ዓፍየት አስመረ ምን ትትአሰስ እብ ዓመት 4200 ደረሳይ እብ ለትፈናታ መጃላት ሕክምና እብ ዲግሪ ወዲፕሎማ ተአድሕር እንዴ ህሌት፣ ኩልየት ሕክምና አንያብ ኦሮታ ህዬ 408 ደረሳይ ምን እሎም 28 ሐቆ መድሐራት ዲብ መጃላት ሕክምና አጀኒት፣ ዐመልያት ርሕም፣ ዕምስነ ወወሊድ፣ 329 እብ ሕክምና ዓም፣ 51 ህዬ እብ ሕክምና አንያብ ክምሰል አድሐረት ዶክቶር የማነ ስዩም ወድሐ። እሎም ዮም ዓመት ለአድሐረው እንዴ ትወሰከው ዲቦም፣ ኩልየት ዕሉም ዓፍየት አስመረ 1960 እብ ዲግሪ፣ 2579 ህዬ እብ ዲፕሎማ፣ ኩልየት ሕክምና አንያብ ኦሮታመ እተ ክምሰሌሁ፣ 520 ሰብ ምህነት ላቶም ሐካይም ክምሰል አድሐረየ ልትአመር። እት አቅሊም ዐንሰበ ምን አርበዕ አቃሊም ለትፋገረያ 200 አዋልድ አንሳት ምን ቅርጦጥ እብ ዓመት እብ ፍንቱይ ሄኒ ዐተር አክደር ለልትረከብ እታ ሙነት ቅዚ ዲብ አዳለዮት ለሰድየን ተሂል ዐቦት መናበረት ነስአያ። ለእብ ፈሬዕ ውዛረት ሐርስ ለትነዘማ ድራሰት ምህነት ለሻረከየ አዋልድ አንሳት ምን ምዴርያት ሐልሐል፣ ገለብ፣ ዔለ በርዕድ ወዐድ ተክሌዛን ለመጽአያ ገብአ እት ሀለያ፣ ዲብ ሐርስ ለሻቅያ ወምን ሐረስቶት ላቶም ዓኢላት ለትነዘመያ ተን። ዲብ ፈሬዕ ውዛረት ሐርስ አቅሊም ዐንሰባ መስኡል በርናምጅ ዐቦት መናበረት አሰይዳ ሳባ መስፍን እተ ለሀበተ ሐብሬ፣ ዲብ ገሌ ምዴርያት ጀርቤ ለገብአ ዲቡ ርዝቅ ጽበጥ ቅዙእ ለቡ ዐተር አክደር፣ ዲብ ኩለን ምዴርያት ለበጽሕ በርናምጅ ክም ሀለ ሐቆለ ሸርሐት፣ ለተእሂል ዲብ እሊ ለረከዘ ክምሰልቱ አከደት። ዐተር አክደር ዲብ ዕምር ሰነት ወሰነት ወስስ ዋሬሕ ለልትረከቦ አጀኒት፣ ክምሰልሁመ እግል ዐመሲ ድሩሪ ቅዛእ ለቡ ነብረ ክምሰልቱ አፍሀመት። ዲብለ ፈሬዕ መስኡል ሀይአት ዘሪእ ሻብ ተስፋ ብርሃን ሐጎስ እብ ጀሀቱ፣ ለበርናምጅ ለአትመሳነ ዘሪእ እብ መትነፍዖት ሐረስቶት እክል ወቅርጡጥ እንደ አትመሳነው እግል ልዝርኦ ወዲብ ሐቴ ኢነት ክልኦት ጅንስ እተይ እግል ለአቱ ለአመመ ክምሰልቱ ሐቆለ ሸርሐ፣ አቃጥፍ ዐተር አክደር ሙነት ንዋይ ዲብ ረዘቆት ፍገሪት ዐባይ ክምሰል ቡ አከዳ። ዐተር አክደር እትለ ሐልፈ ሰነት ዲብ ምዴርየት ዐድ ተክሌዛን ገለብ ወዔለ በርዕድ ዲብ 38 ሐረስቶት እንደ ትወዘዐ፣ ዲብ ሐድ 4 ሄክታር ጀርቤ ክምሰል ገብአ ዲቡ ወፍገሪት ሰኔት ክምሰል ረከበት ምኑ እንደ ሸርሐ ሄኒ፣ ጀሐር ለልክህል ማይ ብዙሕ ለኢለሐዜ ወትቃበት ክልኤ ወሬሕ ለበቅል ክምሰልቱ፣ እብሊ ሄኒ ጀዋኢዝ ክምሰል ቡ አከዳ። ዐተር አክደር ምን ሰፌሕ በሐር እስክ 2000 መትር መትወቃል ለእቡ ዲብ ገብእ፣ እብ ገበይ ጌማም እስክ 400 ሚሊ ሜትር ዝላም ለረክብ አካን ለበቅል ክምሰልቱ ልትአመር። እት ምዴርየት ገልዐሎ ዶር ምጅተማዕ ዲብ በርናምጃት ዓፍየት እብ ዓመት ወራታት ደሐን እም ወጅነ ሄኒ እብ ፍንቱይ እግል ልዕቤ ሊከ ቀደመ። አንፋር ልጅነት ደሐን እም ወጅነ እግል ኤሪና እተ ለሀበወ ሐብሬ፣ እብ ፈድላ እብ ሰብ መቅደረት ዓፍየት ለገብአ አትፋዝዖት ዲብ መዳፍዐት ሕማማት ክምሰልሁመ አድመኖት ደሐን እም ወጅነ ለተአትናይት ፍገሪት ክምሰል ረከበት ምኑ ሸርሐው። ሰብ መቅደረት ዓፍየት እብ ጀህቶም፣ አንፋር ልጅነት ደሐን እም ወጅነ ሰርጉለ ለህለው ወራታት ዲብ ወቀሎት ሀለዮት እምር ዶር ዐቢ ሰበት ቡ፣ ዲብ ፍገሪት ሸቁልመ ለህለው አሽቃላት ፍገሪት ሰኔት ክምሰል ቡ አፍሀመው። ምን አቅሊም ምግብ ለትነሰአ ተጃርብ ልጅነት ደሐን እም ወጅነ ዲብ አቅሊም ቅብለት በሐር ቀያሕ ዲብ ለዐቤ ክምሰል መጽአ ወፍገሪት ሰኔት ክምሰል ረከበት ምኑ ለሐበራ መስኡል ውሕደት ዓፍየት ከወኖት ዓኢላት ወምጅተማዕ አሰይድ ዘድንግል፣ ዲብ ምዴርየት ገልዐሎ ዲብ መታብዐት ዓፍየት ዐመሲ ወሐራሳት ሕክምና ተሐት ዕምር ወበርናምጃት ፍገሪት ለትትረከብ ምኑ ክም ህሌት ሸርሐ። ህቱ እንዴ አትላ፣ እብ ምጅተማዕ ገብእ ለሀለ ወራታት ዓፍየት መትካምካም ደገጊት ሐኮመት ሐበረ ዲቡ፣ ወፈዛዐት መባደረት ሐኮመ ገብአት እግሉ፣ ዲብ መራዐየት እም ወጅነ ምስዳር ዐባይ እግል ልትረከብ ምኑ ክምሰል ቀድር አፍሀመ። እት ምዴርየት ሐጋት እትለ ሰነት እለ ዝያድ 3 ሚልዮን ናቅፋ እግል ዓኢላት ሹሀዳእ ሰደይት ክምሰል ተህየበ ምን መክተብ ውዛረት ዐመል ወረዓየት እጅትማዕየት ዲብለ ምዴርየት ለትረከበት ሐብሬ አፍሀመት። መስኡል ናይላ መክተብ አሰይድ ሰለሙን መሓሪ እግል ኤሪና እተ ለሀበየ ሐብሬ፣ ሸዐብ ወሕኩመት ኤረትርያ እግል ዓኢላት ሹሀዳእ መራዐየት የተይም ወብዕዳም ሕጉዛም ጀሀት እግል ስድየት ዲብ ትሉሉይ ክድመት ክምሰል ህለው ሐቆለ ሸርሐ፣ ዲበ ለሐልፈው አውርሐት ዲብ ከርስ ዐድ ወካርጅ ለነብሮ መዋጥኒን ዲብ ምዴርየት ሐጋት ለነብረ ዓኢላት ሹሀዳእ ለወደወ ዝያድ 70,000 ናቅፋ ሰደይት ግሩሽ እግለ ትከስሰን ዓኢላት ክምሰል ካፈለ አፍሀመ። እሊ ክእነ ዲብ ሀላ መክተብ ውዛረት ዐመል ወረዓየት እጅትማዕየት ዲብ ምዴርየት ሐጋት ዲበ ለሐልፈው ወሬሕ 11 እግል 10 መራዐየት የተይም ወሕጉዛት አዋልድ አንሳት እግል ክል ምነን ከ እብ ዐውል 10,000 ናቅፋ እበ ለሐረያሁ ጅንስ ንዋይ ክምሰል ሳርሐየን ልትአመር። ሐቆ እለ መትዐደይት አክባር ካርጅ። ሕኩመት አሜሪካ ምስላ ምን እንቡተት ናይ እሊ ወሬሕ ጎነ እበ ለገብአ ሕርያን ምጅልስ ቬንዙዌላ እበ ለልትጻበጥ ዲብ ሐት ሐቴ ሸሪከት ወክልኦት ሰብ ብሕተ ለወዴቶ መኔዕ ጀዲድ፣ ርኢስ ቬንዙዌላ ማዱሮ ረፍደዩ ከሀላ። መክተብ ከዝነት አሜሪካ ዲብ ዮም 18 ዲሰምበር እተ ለአፍገረዩ ሸሬሕ፣ ለመኔዕ ሕሳባት ለባጥል ክምሰልሁመ አስክ አሜሪካ እግል ኢልሳፍሮ ወምስል ውላድ አሜሪካ እግል ኢልትአሳሰሮ ለመኔዕ ክምሰልቱ ሐበራ። ዲብላ እብ ርኢስ ኒኮላስ ማዱሮ ለልትመራሕ ሕዝብ ሲያሰት እብ ሶት ውቅል ክምሰል ተዐወተ ለሸሬሕ ሕርያን፣ ለመኔዕ ለገብአ ዲቦም አንፋር ብሕተ ወሸሪካት ናይ አትባዳይ ወክርዓት ሰደይት አላት ወግሩሽ ክምሰል ወደው ለመክተብ ከዚነት አሜሪካ ሸክወቱ ቅዱም ሀላ። ምናተ ርኢስ ማዱሮ ለምስዳር እግል ሸዐብ ቬንዙዌላ ለወደዩ ሕርያን እግል አንቀፎት ክምሰልቱ እንደ አመማ፣ ዲብ ረአስ አላት ሕርያን ለለአፈርዮ ሸረይክ ደውለቱ ለገቢእ ክምሰልቱ ራፍዶ ሀላ። እት ወክድ አዕያድ ልደት ወሰነት ሐዳስ እግል ትጅረ ለትቀድር ገሽለት ኮሮና ቫይረስ እግል ራቀቦት ምስዳራት ትሩድ ልትነሰእ ክም ሀላ ሸርሐ። እብ አሳስ እሊ፣ ሕኩመት ኢጣልያ ምን ዮም 24 ወርሕ 12 እስክ ዮም 4 ወርሕ 1 ናይ ሰነት 2021 ደካኪናት ወመጣዕም ለልትረከብ ዲበን ሀይአት ክደማት ላተን መአሰሳት እግል ልትደባእ ቀራር ክምሰል ሓለፈት ተአመረ። ሕኩመት ኢጣልያ እብ ተውሳክ፣ ዲብ እሊ አውካድ ናይ አዕያድ ልደት ወሰነት ሐዳስ መዋጥኒን ምነ ለኢለትሐዜ ሐረከት እግል ልብጠሮ ወእት ቤቶም እግል ልጽንሖ ሊካሀ ቀደመት ከህሌት። እምበል እሊ፣ ሕኩመት ሽዌደንመ ዲብ ወስክ መጽእ ለሀላ ገሽለት እግል ዳፍዖት፣ እስክ ለመጽእ ዮም 24 ወርሕ 1 ናይ ሰነት 2021 መራክዝ ሐምበሶት ወመካትብ ለልትረከብ ዲበን መአሰሳት እግል ልትደባእ፣ ክደማት ምጅተማዕ ናይ መዋሰላት ለልትናፈዖ እቡ ዕመም አፍ ወአንፍ እግል ልውደው፣ ክምሰሉመ ንዛም ማሕበራይ መትራየም እግል ልትሐሸም ቀራር ሑሉፍት ክምሰል ህሌ ሸረሐ። ሕኩመት ስዊዝራ ወአውስትርያመ እሊ ለትመስል ምስዳር እንዴ ነሰያ፣ መዋጥኒን እትሊ እያማት በዓላት ልደት ወሰነት ሐዳስ ዲብ አብያቶም እግል ልጽንሖ ቅሩራት ሀለያ። ሕኩመት ስዊዝራ ምን ዮም 22 ወሬሕ 12 እግል መደት ኦሮት ወሬሕ መጣዕም ወገሃዊ፣ መአሰሳት ወራታት ርያደት ወአካናት መትፋጌ፣ እግል ሕኩመት አውስትራልያ ሄኒ ምን ዮም 26 ወሬሕ 12 እስክ ዮም 18 ወሬሕ 1 ናይ ሰነት 2021 ደካኪ፣ መዳርስ፣ መጣዕም ወገሃዊ፣ ሲነማት ወመጥሐፍ እግል ልትደባእ ቀራር እብ ሓለፎት፣ መዋጥኒን ድሩሪ ላቶ እስባብ ሕክምና ምን ኢገብእ ምን አብያቶም እግል ኢልሳፍሮ ቀራር ሓለፈያ ከሀለያ። ዲብ አፍጋኒስታን እባ ለጀረ መፈጀራት ቁምብለት ምን ለውሕዶ 15 ጀኒት ክምሰል ሞተው ወሳይል እዕላም እግል ሰብ ሰልጠት ናይለ ደውለት እብ ነሽሮት ነሽረየ ከሀለያ። ዲብላ መንጠቀት ምፍጋር ጸሓይ ከናዚ ዲብ ምግብ ዕዳገ ለጀሬት መፈጀራት ብዝሓም ለልትረከቦ ዲቦም ዝያድ 20 ዲብ መአሰሳት ዓፍየት ራግዳም ክም ሀለው ለሐበረው ለሰብ ሰልጠት፣ ዕልብላ መደረት ለጀሬት ዲቦም እግል ሊዚድ ክምሰል ቀድር ጌማሞም ሀበው ከለው። ሰብ ሰልጠት አምን ናይላ መንጠቀት ለከሳር አዳም ዲብ ዐጀላት ሞቶር ለትወተደ ዲቡ መፈጀራት ፈጅሮት ክምሰል ጀራ ምንመ ሸርሐው፣ እብ ዕንቶም ለርአው ሸዋሂድ ወሐሽም ጣሊባን ላኪን ለብቆት ጀኒት ለረክበው መፈጀራት እስክ ዕዳጋ እግል አምጾት እግል አዝብዎ ጀርቦ እተ ሀለው ክምሰል ጀራ ልትሐበር ሀላ። ዲብ ፍንጌ አፍጋኒስታን ወሐሽም ጣሊባን ለትበገሰ ህድግ ሰላም እብ ለአተላሌ ክምሰል ሀላ ለሸሬሕ ምንመ ሀላ፣ እት ፍንጌ ክልኢቶም ለጀሃት ለገብእ ነዓር ላኪን ሸዐብ ለክም ክም ሀላ ወክምሰል ይሀድአ ልትሐበር ሀላ። ናይ እላ ሰዓት አክባር ትግረይት እትላ ታምም ሀላ።